ମାନ୍ୟତା ଦେଇ ଯେ ଠିକ୍ ଟାଇମରେ ଦେଉ ନାଇଁ ବି ବୋଲୁଥିବା। ଓକେ, ଏବେ ଲକ୍ ଖୋଲି ଦଉଛେଁ, ଓପନ କରିଦେବି ରେକର୍ଡ। କେବା କାଇପୋ ଇଣ୍ଡଷ୍ଟ୍ରି ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ, ଅଭିନନ୍ଦନ, ଶୁଭେଚ୍ଛା। ଆଉ ଆଜିକାର ଦିନ ହଉଛେ ପଣା ସଂକ୍ରାନ୍ତି। ପଣା ସଂକ୍ରାନ୍ତି ହଉଛେ ଆମର ବର୍ଷର ଆରମ୍ଭ ଦିନ, ଆଉ ସମଗ୍ର ବିଶ୍ୱର ଲାଗି ବି ବର୍ଷ ଆରମ୍ଭ ଦିନ। ସେଥିର୍ଲାଗି ମୁଁ ଆପଣମାନଙ୍କୁ ସ୍ୱାଗତ କରୁଛେଁ, ଅଭିନନ୍ଦନ କରୁଛେଁ, ଆଉ ଅଭିନନ୍ଦନ ବି ଜଣାଉଛେଁ ଯେ ଆପଣଙ୍କର ଏଇ ବର୍ଷଟା ସୁଖମୟ ହଉ, ଆନନ୍ଦମୟ ହଉ। ଆପଣ କେନ୍ତି ବର୍ଷ ସାରା ଖୁସିରେ ରହିବେ, ଜୀବନ ସାରା ଖୁସିରେ ରହିବେ, ସେଥିର୍ଲାଗି ମୋର୍ ନାଁ ବିଶ୍ୱନାଥ ନାୟକ, ଆର୍ ମୁଇଁ ଆପଣମାନଙ୍କୁ ଆଜି କିଛି ଜିନିଷ ସେୟାର କରମି ବା ଜଣାମି, ଯାର ଦ୍ୱାରା କି ଆପଣଙ୍କର ପରିବାର ପୁରା ଖୁସିରେ ରହିବେ। କାହିଁ ଲାଗି ମୋର୍ ପେସା ହଉଛେ ନେଟୱାର୍କ ମାର୍କେଟିଂ, ଆଉ ମୋର୍ ନିଶା ହଉଛେ ଆପଣଙ୍କୁ ଖୁସି ରଖବାର୍। ତେଣୁକରି ଚାଲୁନ୍ ଆଜିକାର ସେସନରେ ଆପଣମାନଙ୍କର ଲାଗି କାଣା ଅଛେ ଆମେ ଦେଖମା। ଆମେ ଯେନ୍ କେନ୍ଦ୍ର ବନେଇଛୁଁ ବା ଆମର ଚାଣକ୍ୟ ବୃତ୍ତି ପରାମର୍ଶ କେନ୍ଦ୍ର ଜରିଆରେ ଆପଣମାନଙ୍କୁ ଆମେ ସୁଯୋଗ ପ୍ରଦାନ କରୁଛୁଁ, ଗୁଟେ ସୁବର୍ଣ୍ଣ ସୁଯୋଗ, ଯେନ୍ଟା କି ଅନଲାଇନ କାମ ମାଧ୍ୟମରେ ଆପଣ ସାରା ଜୀବନ ଲାଗି ଉପଯୁକ୍ତ, ଯେନ୍ଟା କି ଅନଲାଇନ କାମ ଯେନ୍ଟା ସବୁଦିନ ଲାଗି ଉପଯୁକ୍ତ, happiness awareness program for you। ଆପଣ ସେଟାକେ ଆକ୍ସେପ୍ଟ କରିକିରି ଆପଣଙ୍କର ପରିବାରକେ ଖୁସିରେ ରଖିପାରବେ। ଯେନ୍ କାମ ଆପଣ କରବେ, ତାହା ଆପଣ ସାରା ଜୀବନ ଲାଗି କରବେ, ଯାହା ଦ୍ୱାରା କି ଆପଣଙ୍କର ଘରେ ରହିକିରି ଆପଣ କରିପାରବେ, ଅତି କମରେ 10,000 ଟଙ୍କା ଇନକମ କରିପାରବେ। ତ ବର୍ତ୍ତମାନ ଆମେ ଯଦି ଦେଖମା ଯେ ଇ ସୁବିଧା ଯେନ୍ ଆପଣ ପାଇବେ, ଇ ଯେନ୍ ସୁଯୋଗଟା ପାଉଛନ୍, ଇ ସୁଯୋଗ ପାଇବା ଦ୍ୱାରା ଆପଣଙ୍କର ଫାଇଦା କାଣା ହେବା? ପହିଲା ଜିନିଷ ହେଲା ଆପଣଙ୍କର ପରିବାରର ସ୍ୱାସ୍ଥ୍ୟ ପୁରା ସମ୍ପୂର୍ଣ୍ଣ ରୂପେ ନିରୋଗ ରହିବ। ଆଉ 2 ନମ୍ବର ସୁବିଧା ଆପଣ ପାଇବେ, ଆପଣଙ୍କର ପରିବାରର ଇନକମ 10 ବର୍ଷ ଭିତରେ ମନ୍ଥଲି 2 ଲକ୍ଷ ଟଙ୍କା ହେବା ବା ସମ୍ପତ୍ତି ଆପଣଙ୍କର ନେ ସୁବିଧା ରହିବା। ଆଉ 3 ନମ୍ବର ଫାଇଦା ହଉଛେ ଆପଣମାନଙ୍କର ଭିତରେ ଯେନ୍ମାନେ ଅଛନ୍, ପରିବାରରେ ଯେନ୍ମାନେ ଅଛନ୍, ସମସ୍ତଙ୍କର ଭିତରେ ପରସ୍ପର ଭିତରେ ସ୍ନେହ ମମତା ବଢବା ଆଉ ଆପଣଙ୍କର ସମ୍ପର୍କଟା ମଜବୁତ ହେବା। ତେଣୁକରି ତିନିଟା ସୁବିଧା ଆପଣ ପାଇବେ, ସ୍ୱାସ୍ଥ୍ୟ, ସମ୍ପତ୍ତି ଆଉ ସମ୍ପର୍କ, ତିନି ସୁବିଧା ଏଥିରେ ପାଇପାରବେ, ଯଦି ଆମର ସାଙ୍ଗେ ଜଡ଼ିତ ହଉଛନ୍ ବା ଆମର ସୁବିଧା ନେବାକେ ଯଦି ଆପଣମାନେ ଚାହୁଁଛନ୍। ହେଲେ ବର୍ତ୍ତମାନ ଆପଣମାନଙ୍କୁ ମୁଇଁ କାହାଣୀଟେ କହିମି, ଯେନ୍ଥିରେ ଲୁଚିକି ରହିଛେ, ଯେନ୍ମାନେ ସଂଶୟ କରସନ୍ ବା ଯେନ୍ମାନେ ବିଶ୍ୱାସ ନାଇଁ କରନ୍ ସେମାନଙ୍କର ଉପରେ, ଯେନ୍ମାନେ ସନ୍ଦେହ କରସନ୍, ସେମାନେ କେନ୍ତି ସଫଳତା ନାଇଁ ପାଇପାରନ୍। ଥରେକର କଥା, ଶିବ ପାର୍ବତୀ ଗଲେ, ଯେନେ ମାକଡ଼ ମାନେ ଥିଲେ, ସେ ତାଙ୍କର ନିକେ ଗଲେ। ଆଉ ବୋଇଲେ କି କାଲକି 6:05ରେ ଯଦି ତମେ ପାନିରେ ଯାଇକିରି ବୁଡବ, ତାହେଲେ ମାକଡ଼ରୁ ମଣିଷ ଜନ୍ମ ପାଇବ। ତ ସେଇ ଭିତରେ ଗୁଟେ ବୁଢା ମାକଡ଼ ଥିଲା ଯେ ମୁଇଁ ଏତ୍କି ଦିନ ହେଲାନ କେହି ତ ମତେ ନାଇଁ ଆସି ନାଇଁ କହି, ଆଉ ମୁଇଁ ତ ସବୁଦିନ ବୁଡୁଛେଁ, କିନ୍ତୁ ମୁଇଁ ତ କେବେ ନାଇଁ ହେଇ, ତମକୁ କେନ୍ତି କହିଦେଲା ଯେ ତମେ ବିଶ୍ୱାସ କରିଦେଉଛ ବଇ। ଆଉ ଜଣେ ଥିଲା ଯେ ହଁ, ସତ୍ କଥା ତ, କେଭରୁ ତ ନାଇଁ ହେବାର, ଆଜି କେନେ ହେବା ଯେ ତମେ କରୁଛ? ତ ଏନ୍ତା କହିକି ରାତି ସାରା ସେମାନଙ୍କୁ ନିଦ ନାଇଁ ହେଲା, ଆଉ ଅଧା ଶୁଇଲେ, ଅଧା ନାଇଁ ଶୁଇ, ଆଉ ସେ ଅନୁସାରେ ହଁ, ସେମାନେ ହଁ, କିଏ ଗୁଟେ କହିଥିବା ଛାଡ ବୋଇଲେ ଆଉ ଛାଡିଦେଲେ। କିନ୍ତୁ ଭାଗ୍ୟବଶତଃ ଜଣେ ତାର ଛୁଆକେ ଧରିକି ପାନି ଭିତରକେ ଡେଗି ଦେଲା। ଠିକ ସେଇ ସମୟରେ ସୂର୍ଯ୍ୟ ଉଦୟ ହଉଥିବା ସମୟରେ ଡେଗି ଦେଲା। ଯେନ୍ତା ଡେଗି ଦେଲା, ସେନୁ ଯେତେବେଳେ ଆସିଲା, ଯେତ୍କି ଧର ବାହାରିକିରି ଆସୁଥା, ତବ ତକ ସେ ମନୁଷ୍ୟ ହେଇ, ଆଉ ଯେତେବେଲକେ ସେ ଆରିରେ ପହଞ୍ଚିଲା, କେନେ ପୋଖରୀର ଉପରକେ ଯେତେବେଳେ ପଳେଇ ଆସିଲା, ତାହେଲେ ସେ କାଁ କଲା, ଦେଖଲା ଯେ ପୁରା ମଣିଷ ହେଇଯାଇଛେ, ତାର ଛୁଆ ଆର୍ ସେ। ତ ଇ ସମୟରେ କାଣା ଅଲଗା ଯେତ୍କି ମାକଡ଼ ଥିଲେ ଗଛୁ ଆସିକି ତାହାକେ ତକ ଟଚ୍ କଲେ, ଛିଇଁଲେ, ଛିଇଁଲେ ଆସିକିରି ଦେଖଲେ, କହିଲେ କି ପୁରା ଆସିକିରି ଏମିତି ଛିଉଁଛ ଯେ ହଁ, ସତେ ହେଇଛେ କି ନାଇଁ ହେଇ। ଦେଖଲା ବେଲକେ ସତେ ହେଇଛେ। ଆଉ ଏମିତି ଦେଖୁନ୍ ଦେଖୁନ୍ ତ ଆମର ସମୟ ପଳେଇଗଲା ସେମାନଙ୍କର। ଯେତେବେଳେ ସମୟଟା ଚାଲିଗଲା, ସେମାନେ ଏଥରକ କାଁ କଲେ, ତାର ପଛେ ଯାଇକିରି ଜଏନ କଲେ ବା ତାର ପଛେ ଯାଇକିରି କାଁ କଲେ, ଫେନ୍ ପାନିରେ ଜଣ ଜଣ କରି ପକେଇ ହେଲେ। କିନ୍ତୁ ଯେତେବେଳେ ଜଣ ଜଣ କରି ପକେଇ ହେଲେ, ସେତେବେଳେ ସମୟ ସରି ଯାଇଛି, ଆଉ ସେମାନେ ସେଥିରୁ ସେଇ ମାକଡ଼ରୁ ମଣିଷ ହେଇ ନାଇଁ ପାରିଲେ, କାରଣ ସମୟ ସୀମା ଯାହା ଥିଲା, ସେତିକିରୁ ଅଧିକା ସମୟ ସୀମା ତ ଆମର ଲାଗି ନାଇଁ ଥାଏ। ହେନ୍ତା ଆମର ଜୀବନରେ ବି ଭଗବାନ ଆମକୁ ଯେନ୍ ସମୟ ସୀମା ଦେଇଛନ୍, ଯେନ୍ଟା କରବାକେ କହିଛନ୍, ଆମେ ଯଦି ସେଇ ସମୟରେ ନାଇଁ କର୍ମା, ଆମେ ସନ୍ଦେହ କର୍ମା, ତାହେଲେ ଆମକୁ କେବେ ସଫଳତା ନାଇଁ ମିଲେ। ତ କାହାଣୀରୁ ଆମେ ଇଟା ଶିଖଲା ଯେ ଯଦି ଆମେ ସନ୍ଦେହ କର୍ମା, ଆମକୁ ସଫଳତା କେବେ ନାଇଁ ମିଲେ। ଆଉ ଯେନ୍ ଜାଗାରେ ଯେନ୍ଟା କରବା କଥା ନାଇଁ କଲେ ବି ଆମକୁ ନାଇଁ ମିଲେ। ବର୍ତ୍ତମାନ ଆମେ ଟପିକ କେ ଯିମା। ଆପଣଙ୍କର ଘରେ ଯଦି ସାପ ଥିବା, ଆପଣ କେନ୍ତା କରିବେ? ଭଗବାନ କେବେ କାହାର ଘରକେ ସାପ ନାଇଁ ଯାଉ, କିନ୍ତୁ ଯଦି ଆପଣଙ୍କର ଘରେ ସାପ ଥିବା, ଆପଣ କେନ୍ତା କରିବେ? ନିଶ୍ଚିତ ରୂପେ ମୁଇଁ ତ କହୁଛେଁ, ଯାର ଘରକେ ବି ସାପ ଆସବା ବା ଆମର ନିକେ ଯଦି ସାପ ବି ଆସଲା, ତାହେଲେ ମୁଖ୍ୟ ଜିନିଷ କାଣା ଯେ ଆମେ ଆମର ଘରୁ କେନ୍ତି ସାପ ପଲାବା ଆମେ ଚିନ୍ତା କର୍ମା। କିନ୍ତୁ ସାପ ପଲାବାର ଲାଗି ରାସ୍ତା କାଣା? ରାସ୍ତା ହଉଛେ, ଆମେ ନାଇଁ ଜାନି ଯେହେତୁ, ଆମେ ଯେ ସାପ ଧରସି, ସାପୁଆଟାକେ ଡାକମା ଆର୍ ସାପଟା ଖେଦମା। ଇଏ ହଉଛେ ସିମ୍ପଲ ତରିକା। କିନ୍ତୁ ଆମେ ଯଦି ନିଜେ ସାପକେ ଧରବାକେ ଚେଷ୍ଟା କର୍ମା, ତାହେଲେ ଗ୍ୟାରେଣ୍ଟି ଦେଇକରି କହିମି, ଆମକୁ ସାପ ବି ଚାବି ଦେବାର ସମ୍ଭାବନା ଅଛେ। ଆଉ ଚାବି ଦେଲେ ଜୀବନ ବି ଯିବା, 2 ଟଙ୍କାର ଲାଗି ଜୀବନ ବି ଯିବା। ସାପକେ ତ ଆମେ ଘରୁ ନାଇଁ ରଖିକିରି ବାରମ୍ବାର ଖେଦୁଛୁ। ଟିକେ ପଶି ଆଇଲା ବେଲେ ତାହାକେ କେତେ ତରାବୁରା ହେଇକିରି ଖେଦୁଛୁ। ହେନ୍ତା ଆମର ଘରେ ଆଉ ଯୁଡେ ଜିନିଷ ଅଛେ, ଯେନ୍ଟା କି ସବୁନୁ ଭୟଙ୍କର ସାପ, ସେଟା ହଉଛେ ଋଣ ଆର୍ ରୋଗ। ଇ ଋଣ ଆଉ ରୋଗ ଦୁଇଟା ଜିନିଷ ଯେନ୍ ଅଛନ୍ ଆମର ପରିବାରରେ, ସେମାନେ ଆମକୁ ପ୍ରତ୍ୟେକ ଥର ଚୁଟ ମାରୁଛନ୍ ଆର୍ ପ୍ରତ୍ୟେକ ଦିନ ଚୁଟ ମାରୁଛନ୍, ଯାର ଦ୍ୱାରା କି ଆମକୁ ସବୁବେଳେ ଦୁଃଖ କଷ୍ଟ ସହିବାକେ ପଡୁଛେ। ଆପଣ ଥରେ ଚିନ୍ତା କରୁନ୍, ଯାର ଘରେ ଋଣ ଅଛେ, ଆଉ ଥରେ ଚିନ୍ତା କରୁନ୍, ଯାର ଘରେ ରୋଗ ଅଛେ, ସେମାନେ କେନ୍ତି ଚଳୁଛନ୍। ସେମାନଙ୍କୁ ଇ ଦିନଟା ଆଉ ଇ ରାତିଟା ସେମାନଙ୍କୁ କାଳ ଲେଖେନ୍ ଲାଗୁଛେ। ହେଲା, କିନ୍ତୁ ଇଥିରୁ ଆମେ ବାହାରବାର ଲାଗି ରାସ୍ତା କାଣା? ବାହାରବାର ଲାଗି ରାସ୍ତା କାଣା? ଆମେ କାହିଁ ଲାଗି ତାକେ ନାଇଁ ବାହାର କରାବାର? ଋଣ ଆଉ ରୋଗକେ ଆମକୁ କାହିଁ ଲାଗି ନାଇଁ ବାହାର କରାବାର? କାରଣ କାଣା? କାରଣ ହଉଛେ ଆମେ ସେତାର ବିଷୟରେ ଭଲସେ ନାଇଁ ଜାନି ଯେ କାଣା, ଯଦି ଇଏ ଆମର ଘରେ ରହିଲେ ଆମର କାଣା କ୍ଷତି କରବା ଆମକୁ ଜଣା ନାଇଁ। ଯଦି ଜଣା ଥିତା, ତାହେଲେ ଆମେ ଅବଭିୟସଲି ତାକେ କାଢି ଦେତା। କାରଣ ଆମକୁ ସବୁବେଳେ ଦରକାର ଋଣମୁକ୍ତ ପରିବାର, ଆର୍ ଆମକୁ ସବୁବେଳେ ଦରକାର ରୋଗମୁକ୍ତ ପରିବାର। ହେଲା, ଯଦି ଋଣମୁକ୍ତ ପରିବାର, ରୋଗମୁକ୍ତ ପରିବାର ଆମକୁ ଦରକାର, ତାହେଲେ ଆମେ କାହିଁ ଲାଗି ନାଇଁ ବାହାର କରାବାର? କାରଣ କାଣା? ଆମେ ନାଇଁ ଜାନି। ହେଲେ ଇ ଋଣମୁକ୍ତ, ରୋଗମୁକ୍ତ ହେବାର ଲାଗି ଆମକୁ କାଣା କରବାକେ ପଡବା? ସିଧା କଥା କହେବାକେ ଗଲେ କେନ୍ତିକିରି ସମ୍ଭବ? କେନ୍ତା କଲେ ଋଣମୁକ୍ତ ହେଇପାରମା ଆଉ କେନ୍ତା କଲେ ରୋଗମୁକ୍ତ ହେଇପାରମା? ସାଧାରଣ କଥା, ରୋଗକେ ଆମେ ବନ୍ଦ କଲେ ଆମେ ରୋଗମୁକ୍ତ ହେଇପାରମା, ଆର୍ ଆମର ଇନକମକେ ଯଦି ବଢେଇ ଦେମା, ତାହେଲେ ଆମେ ଋଣମୁକ୍ତ ବି ହେଇପାରମା। ତ ତେଣୁକରି ଇ ଦୁହି ଜିନିଷ ଆମର ଦ୍ୱାରା କେନ୍ତିକିରି ହେବା? ଆଉ ସେଥିର୍ ଲାଗି ଆମେ ଆପଣଙ୍କୁ 100% ମନି ବ୍ୟାକ୍ ଗ୍ୟାରେଣ୍ଟି ସାଙ୍ଗେ ଆପଣଙ୍କୁ ଏକ ସୁଯୋଗ ଦଉଛୁଁ, ଏକ ସୁବିଧା ଦଉଛୁଁ, ଯାର ଦ୍ୱାରା ଆପଣଙ୍କର ପରିବାରରେ ଆପଣ ଇ ଦୁହି ଜିନିଷକେ କାଢି ପାରବେ ବା କେନ୍ତି କାଢବେ ଆପଣଙ୍କୁ ଆମେ ଆମର ଏକ୍ସପର୍ଟ ଦ୍ୱାରା ବା ଆମର ଏକ୍ସପର୍ଟ ମାନେ ଯେନ୍ମାନେ ଅଛନ୍ ତାଙ୍କର ଦ୍ୱାରା ଆପଣଙ୍କୁ ଆମେ ବତେଇ ଦେମୁ। ଆଉ ସେଥିର୍ ଲାଗି ଆପଣଙ୍କୁ ଗୁଟେ ପ୍ରୋଗ୍ରାମକେ ଭାଗ ନେବାକେ ପଡବା, ତାର ନାଁ ହଉଛେ Happiness Awareness Program for You। ହଁ ଆଜ୍ଞା, ଇ ପ୍ରୋଗ୍ରାମରେ ଯଦି ଆପଣ ଭାଗ ନଉଛନ୍, ତାହେଲେ ଆପଣଙ୍କର ପରିବାର ବି ଖୁସିରେ ରହିପାରେ। ଆଉ ଇ ପ୍ରୋଗ୍ରାମଟା ବେସିକାଲି ପିଓରଲି ଅନଲାଇନ ପ୍ରୋଗ୍ରାମ ଆଉ 100% ଗ୍ୟାରେଣ୍ଟି କାମ ଦେବା, ଏଟା ଆମେ ବାଦା କରୁଛୁଁ ବା ଆମେ ଆପଣଙ୍କୁ ଗ୍ୟାରେଣ୍ଟି ଦଉଛୁ। କାହିଁ ଲାଗି ହାପିନେସ ଆୱାରନେସ ପ୍ରୋଗ୍ରାମ ଯେନ୍ଟା ରହିଛେ, ଆପଣଙ୍କର ପରିବାରକେ ଖୁସିରେ ରଖବାର ଲାଗି ଏକ ବଢିଆ କାର୍ଯ୍ୟକ୍ରମ, ଯେନ୍ଟା କି 180 ଦିନର ତାଲିମ ଆପଣଙ୍କୁ ମିଲବା। ପ୍ରତ୍ୟେକ ଦିନ 2-3 ଘଣ୍ଟା ସମୟରେ ତାଲିମ ମିଲବା, ଆଉ ସେଟା ଅନଲାଇନ ହିଁ ମିଲବା। ଆପଣଙ୍କୁ କେନକେ ଯିବାକେ ନାଇଁ ପଡେ, ଆପଣଙ୍କୁ ଘରେ ଥାଇକିରି ଆପଣଙ୍କୁ ସେ ସୁବିଧା ମିଲବା। ଆଉ ସେ ସମୟ ବି ଆମେ ରଖିଛୁ ସନ୍ଧ୍ୟା 7ରୁ 10ଟା ଭିତରେ, ଯେନ୍ଟା ଏବେ ଆମେ ବର୍ତ୍ତମାନ 8ଟା ପରେ ଆରମ୍ଭ କରୁଛୁ। ଏବେ ଆମେ ଯେନ୍ତା ବର୍ତ୍ତମାନ 8ଟା ପରେ ଆରମ୍ଭ କରୁଛୁ, ବର୍ତ୍ତମାନ ସମୟ ହେଇଛେ 8:30 ପାଖାପାଖି। ତ ଏଇ ସମୟରେ ଆମେ ଯେହେତୁ ଆରମ୍ଭ କରୁଛୁ, ଏଇ ସମୟରେ ହିଁ ଆପଣଙ୍କୁ ରହିବାକେ ପଡବା ବା ଏଇ ସମୟଟା ଆମର ଲାଗି ପରଫେକ୍ଟ ରହିବା। ଆଉ ଏଇ କାର୍ଯ୍ୟକ୍ରମ କାଣା, 180 ଦିନିଆ ଗୁଟେ କାର୍ଯ୍ୟକ୍ରମ, ଯେନ୍ଟା ଅନଲାଇନ ଟ୍ରେନିଂ। ଆଉ ଏଥିରେ ଆପଣଙ୍କୁ ଗ୍ୟାରେଣ୍ଟେଡ ଆପଣଙ୍କୁ ଇନକମ ମିଲବା। ଆଉ ଆପଣ ଘରୁ ହିଁ କରିପାରବେ, କେନାଡେ ଯିବାକେ ଆପଣଙ୍କୁ ନାଇଁ ପଡେ, ନିଜର ଘରୁ ହିଁ ଆପଣ କରବେ, ଅଲଗା ଇଆଡେ ସିଆଡେ ଯିବାର ଦରକାର ନାଇଁ। ଆଉ ପ୍ରତ୍ୟେକ ଦିନ 2ରୁ 3 ଘଣ୍ଟା ସମୟ ଆପଣଙ୍କୁ ଦରକାର। ଆଉ ଏନେ କୋର୍ସ ଫିସ୍ ତ ଲାଗୁଛେ, କିନ୍ତୁ କୋର୍ସ ଫିସ୍ ଟା ଆପଣ ଇନକମ କଲା ପରେ ବି ଦେଇ ପାରବେ। ତେଣୁକରି ଏତ୍କି ସୁବିଧା ଅଛେ ଇ କାର୍ଯ୍ୟକ୍ରମରେ ଯେ ଆପଣ କହିଲେ ନାଇଁ ସରେ। ଆଉ ଇ କାର୍ଯ୍ୟକ୍ରମ କିଏ କିଏ କରିପାରବେ ବା କିଏ ଏଥିରେ କାମ କରିପାରବେ ବା କାଣା କାଣା ଏଥିରେ ଦରକାର ଏଟା କରବାର୍ ଲାଗି? ଯିଏ ଅନଲାଇନ କାମ ଜାଣିଛେ, ଯେ ଭିଡିଓ ଅଡିଓ କଲ୍ କରି ଜାଣିଥିବେ, ଯେନ୍ ମାନଙ୍କର ଇଣ୍ଟରନେଟ ଭଲ୍ ଚାଲୁଛେ, ଯେନ୍ ମାନେ ସୋସିଆଲ ମିଡିଆର ବିଷୟରେ ଜାଣିଛନ୍, ଫେସବୁକ ହେଲା, ୟୁଟ୍ୟୁବ ହେଲା, ଇନଷ୍ଟାଗ୍ରାମ ହେଲା, ଜୁମ ମିଟିଂ ହେଲା, ହ୍ୱାଟ୍ସଆପ ହେଲା, ଜାଣିଛନ୍ ଯେନ୍ ମାନେ 2-3 ଘଣ୍ଟା ଦିନକ ଦେଇପାରବେ, ଆଉ ଯାର୍ ଇଚ୍ଛା ଥିବା, ଆଉ ତାର୍ ସାଙ୍ଗେ ତାଙ୍କର KYC document, ଆଧାର କାର୍ଡ, ପାନ କାର୍ଡ, ପାସବୁକ ଥିବାର ଅଛେ, ଏତ୍କି ଯଦି ଯାର୍ନେ ଅଛେ, ତାହେଲେ ସେହି ବ୍ୟକ୍ତି ଏଟା କରବାର୍ ଲାଗି ଯୋଗ୍ୟ ଆଏ। ବର୍ତ୍ତମାନ ଆମେ ଆଲୋଚନା କର୍ମା ଆଜିକାର ପ୍ରୋଗ୍ରାମରେ ଆମେ କାଣା କାଣା କଥା ହେମା। ଆଜିକାର ପ୍ରୋଗ୍ରାମରେ ଆମେ ସେଇ ଜିନିଷ କଥା ହେମା ଯେ ଆପଣଙ୍କୁ ସୁବିଧା କାଣା ମିଲବା। ଯଦି ଇ ପ୍ରୋଗ୍ରାମ ଆପଣ କଣ୍ଟିନ୍ୟୁ କରୁଛନ୍ ବା ଟ୍ରେନିଂ ନଉଛନ୍ ଆଉ ତାର ପରେ ଆପଣ ଯଦି ଲଗାତାର ରହୁଛନ୍, ଆପଣଙ୍କୁ କାଁ କାଁ ସୁବିଧା ମିଲବା। ଆର୍ ଆପଣ ଇନେ ଯେନ୍ କରବେ, କାଏଁ କାମ କରବେ ଆର୍ କେନ୍ତି କିରି କରବେ, ଆଉ ଏଥିରେ ନୀତି ନିୟମ କାଣା କାଣା ଅଛେ, ଆଉ କୋର୍ସ ଫିସ୍ ବି କାଣା ଦେବାକେ ପଡୁଛେ, ଇ ସବୁ ଜିନିଷ ଆଜି ମୁଇଁ ଆପଣଙ୍କୁ ଗୁଟେ ଗୁଟେ କରି ବତେଇଦେମି। ଇ କାର୍ଯ୍ୟକ୍ରମ କରବାର୍ ଲାଗି ଆପଣଙ୍କୁ ଯେନ୍ ସମୟ ଲାଗବା, 6 ମାସ ତ ଟ୍ରେନିଂ ନେବେ, ତାର ପରେ ପରେ ଆପଣ ସବୁ ସୁବିଧା ବି ପାଇବେ। ହେଲେ କାଁ କାଁ ସୁବିଧା ପାଇବେ? ପହିଲା ତ ଜିନିଷ ହଉଛେ, ଆପଣ ଯେନ୍ ଟ୍ରେନିଂଟା ନଉଛନ୍, ମାହାଲିଆ ପାଉଛନ୍ ବା ଆପଣଙ୍କୁ ମାଗଣା ମିଳୁଛେ। ଆଉ ସବୁନୁ ବଡ କଥା ହେଲା, ଆପଣ ଘରୁ ହିଁ କରିପାରୁଛନ୍, କେନକେ ଯିବାକେ ନାଇଁ। ଯେନ୍ଟା କି ଆପଣଙ୍କର ନା ଟଙ୍କା ଖର୍ଚ୍ଚ ହଉଛେ ନା ପଇସା ଖର୍ଚ୍ଚ ହଉଛେ ଯଦି ଘରୁ କରୁଛନ୍। କିନ୍ତୁ ସବୁନୁ ବଡ ବେନିଫିଟ, ଆପଣଙ୍କୁ ଆରମ୍ଭରୁ ହିଁ ଆପଣଙ୍କୁ 10,000 ଟଙ୍କାର ଇନକମ ମିଳବା। ଆରମ୍ଭରୁ ବୋଇଲେ କେତେ? ଟ୍ରେନିଂ ନେଇ ସାରିଲା ପରେ 6 ମାସ। ଯଦି ଆପଣ ବାଇ ଚାନ୍ସ ଇନେ ରହିକିରି 3 ବର୍ଷ କଣ୍ଟିନ୍ୟୁ କରିଦଉଛନ୍, ତାହେଲେ ମାସକ 50,000 ଲେଖେନ୍ ପାଇବେ ଆପଣ ପ୍ରତ୍ୟେକ ମାସ। ସେନ୍ତା ଯଦି 10 ବର୍ଷ ଲଗାତାର ଆପଣ ରହୁଛନ୍, ତାହେଲେ ଆପଣଙ୍କୁ 2 ଲକ୍ଷ ପାଇବାର ଲାଗି କେହି ବନ୍ଦ କରି ନାଇଁ ପାରନ୍, ଆର୍ ଆପଣଙ୍କର ମାସିକ ଇନକମ 2 ଲକ୍ଷ ଟଙ୍କା ହେବା। ଆଉ ଗୁଟେ ବେନିଫିଟ ଆପଣ ପାଇବେ, ଯଦି ଇନେ ଆପଣ ଲଗାତାର ରହୁଛନ୍, ତାହେଲେ 2 ବର୍ଷ ଭିତରେ ଆପଣଙ୍କର ପରିବାରରେ ରୋଗ ହିଁ ନାଇଁ ଥାଏ। ତାର ଅର୍ଥ ଆପଣଙ୍କର ପରିବାର ରୋଗମୁକ୍ତ ଥିବେ। କାହିଁଲେ ଆମେ ସେ ଅନୁସାରେ ଆପଣଙ୍କୁ ବତାମୁ। କାହିଁଲେ ଆମର ନାରା ହଉଛେ ରୋଗମୁକ୍ତ ରଖବାର ଆମର ହଉଛେ ଗୁଟେ ମୁଖ୍ୟ କାମ। ଆଉ ବି ବଡ ଜିନିଷ ଆପଣଙ୍କର ପରିବାରରେ ପାଇପାରିବେ, ସେଟା ହଉଛେ 2 ବର୍ଷ ଭିତରେ ଆପଣଙ୍କର ପରିବାରରେ ସମସ୍ତଙ୍କର ଭିତରେ ଉତ୍ତମ ବୁଝାମଣା କେନ୍ତି ରହେବା, ପରସ୍ପର ଭିତରେ ଅଣ୍ଡରଷ୍ଟାଣ୍ଡିଂ କେନ୍ତି ଭଲ ରହେବା, ସେଟା ବି ଆପଣମାନେ ପାଇପାରିବେ। ଆଉ ସେଇ ଜିନିଷ ବି ଆପଣଙ୍କୁ ଆମେ ବିଭିନ୍ନ ଗ୍ରନ୍ଥ ଜରିଆରେ ଆପଣଙ୍କୁ ଜଣାମୁ ବା ଭଗବତ ଜରିଆରେ ବା ଭାଗବତ ଗୀତା ଜରିଆରେ ଆମେ ଆପଣଙ୍କୁ ବତେଇଦେମୁ। କାହିଁଲେ ଭାଗବତ ଗୀତାରେ ଯାହା ଲେଖା ହେଇଛି ତ କେବେ ଭୁଲ ନାଇଁ ଲେଖା ହେଇଛି। ଆଉ ସବୁନୁ ଆଉ ଗୁଟେ ବେନିଫିଟ ପାଇବେ, ଯେନ୍ଟା କି ମଜା ମଜଲିସ କରବାର୍ ଲାଗି ଆପଣ ଥାଇଲାଣ୍ଡ କମ୍ପଲସରି ଯାଇପାରିବେ ବା ଆପଣଙ୍କୁ ଗ୍ୟାରେଣ୍ଟେଡ କମ୍ପାନୀ ନଉଛେ ଆପଣଙ୍କୁ ଥାଇଲାଣ୍ଡ ବୁଲି ଯିବାର୍ ଲାଗି। ଆଗରୁ ତ ନାଇଁ ଥାଏ, କିନ୍ତୁ ବର୍ତ୍ତମାନ ଇ ନୂଆ ବର୍ଷରେ ଡିକ୍ଲେୟାର ହେଲା ଯେ ଯେକୌଣସି ବ୍ୟକ୍ତି ଥାଇଲାଣ୍ଡ ଯାଇପାରବା, ଯଦି ସେ ଡାଇରେକ୍ଟର ହଉଛେ, କୌଣସି ଟାଇମ ଲିମିଟ ନାଇଁ। ତାର ଅର୍ଥ ଯେ କେଭା କଲା ବା ଯେ ଏଇ ବିଜନେସ ସାଙ୍ଗେ ଜଡ଼ିତ ହେଲା, ତାକେ ଥାଇଲାଣ୍ଡ ମିଲବାରଟା କମ୍ପଲସରି ସମସ୍ତେ, ଯଦି ସେ ଡାଇରେକ୍ଟର ହେଲା। ଆଉ ଯେନ୍ ମାନେ ଆଜି ଠାନୁ ବା ନୂଆ ନୁ ଯେନ୍ ମାନେ ଜଏନ କରୁ, ଆଉ ଇ ସବୁ ଜିନିଷ ପାଇବାର ଲାଗି ଆପଣଙ୍କୁ ଆମେ 100% ଗ୍ୟାରେଣ୍ଟି ବି ଦଉ। କାଣା? 100% ଗ୍ୟାରେଣ୍ଟି। ତାର ଅର୍ଥ ଆପଣ ପାଇବାରଟା ହିଁ ପାଇବେ, ଏଥିରୁ କେହି ଆପଣଙ୍କୁ ବଞ୍ଚିତ କରି ନାଇଁ ପାରନ୍ ବା ଏଥିରୁ ଉଣା ଅଧିକା କେହି କରି ନାଇଁ ପାରନ୍। ହେଲେ କରବେ କାଣା ଆର୍ କେନ୍ତି କିରି କରବେ? ଚାଲୁନ୍ ଦେଖମା, ଆପଣ କରିପାରବେ କି ନାଇଁ କରିପାରବେ, ଆପଣ ହିଁ ବତାବେ। କାଣା କରବେ? ଅନଲାଇନରେ କାମ କରବେ, ଅନଲାଇନ ମିଟିଂରେ ରହିବେ, ଯେନ୍ତା ବର୍ତ୍ତମାନ ଆଜି ଅଛନ୍, ଫେସବୁକରେ ପୋଷ୍ଟ କରବେ, ଯେନ୍ତା ଆପଣ ଫେସବୁକ ଆଇଡି ଯଦି ଅଛେ, ଇନଷ୍ଟାଗ୍ରାମ ଆଇଡି ଯଦି ଅଛେ, ୟୁଟ୍ୟୁବ ଆଇଡି ଯଦି ଅଛେ, ଜୁମ ଆଇଡି ଯଦି ଅଛେ, ହ୍ୱାଟ୍ସଆପ ଅଛେ, ଗୁଗଲ ମିଟ୍ ଅଛେ, ଟେଲିଗ୍ରାମ ଅଛେ, ଇ ସବୁଥିରେ ଆପଣ କାଁ କରବେ? ଛୁଟିଆ ଛୁଟିଆ ଭିଡିଓ ବନାବେ, ଆପଣ ଦେବେ। କେନ୍ଥିରର ଭିଡିଓ ବନାବେ? ଯେନ୍ଟା ଆପଣଙ୍କୁ କୁହାହେବା, ଟାସ୍କ ଯେନ୍ଟା ଦିଆହେବା। ଆଉ ଏଇ ଜିନିଷ ତ ମୁଇଁ ନାଇଁ କହିଲେ ବି ଆପଣ ଏଇଟା ବ୍ୟବହାର କରୁଛନ୍। ଆଉ ଏଇ ଜିନିଷକେ ଯଦି ବ୍ୟବହାର କରୁଛନ୍, ଆଗରୁ ଯେନ୍ଟା ଏଇ ଜିନିଷ ବ୍ୟବହାର କରି ଆପଣଙ୍କୁ କିଛି ନାଇଁ ମିଲୁଥିଲା, ବର୍ତ୍ତମାନ ଏଇ ହ୍ୱାଟ୍ସଆପ, ଇନଷ୍ଟାଗ୍ରାମ, ୟୁଟ୍ୟୁବ, ଫେସବୁକ ବ୍ୟବହାର କରିକିରି ଆପଣଙ୍କୁ ମାସକ 2 ଲକ୍ଷ ଟଙ୍କା ପର୍ଯ୍ୟନ୍ତ ବି ଇନକମ ମିଳିପାରବା। ଇ ସବୁ ଜିନିଷ କାଣା ନିଜର ମୋବାଇଲ ମାଧ୍ୟମରେ ହିଁ କରବେ। କେନ୍ତି କିରି କରବେ? ନିଜର ମୋବାଇଲରେ କରବେ। ଦେଖୁନ୍ କେତେ ସୁବିଧା, କେନକେ ଯିବାକେ ଆପଣଙ୍କୁ ନାଇଁ ପଡେ। ବର୍ତ୍ତମାନ ଆମେ ଆଉ କିଛି ଜିନିଷ ଆଲୋଚନା କର୍ମା, ସେଟା ହଉଛେ ନୀତି ନିୟମ, ଯେ ଠିକ ସମୟରେ ମିଟିଂରେ ରହିବେ ଆଉ ମିଟିଂରେ ଯୋଗ ଦେବେ, କୌଣସି ନେଗେଟିଭ କଥାବାର୍ତ୍ତା ନାଇଁ କରବେ ବା କୌଣସି ଏପଟ ସେପଟ ଆପଣ କଥାବାର୍ତ୍ତା ନାଇଁ କରବେ, ଲଗାତାର ତାଲିମ ନେବେ ବା ରେଗୁଲାର ଆପଣ ଟ୍ରେନିଂ ନେବେ, ପୋଷାକ ବଢିଆଟା ପିନ୍ଧବେ, ଭଲଟା ପିନ୍ଧବେ ସବୁବେଳେ ଯେତେବେଳେ ବି ଅନଲାଇନ ରହୁଛନ୍। ଆଉ ଦରକାରୀ ତଥ୍ୟକୁ ଆପଣ ଲେଖିକି ରଖବେ, ଆଉ ପ୍ରତ୍ୟେକ ଦିନର କାର୍ଯ୍ୟକେ ଆପଣ କରବେ। ଆର୍ ସମସ୍ୟା ଯଦି ଆପଣଙ୍କର କାଣା ଅଛେ, ସାଙ୍ଗେ ସାଙ୍ଗେ ଦୂର କରବେ ବା ଡାଉଟ ଯଦି କାଣା ଅଛେ, ଆପଣ ପଚରେଇକି ସଲ୍ଭ କରିଦେବେ। ପରିବାରକେ ନିରୋଗ ରଖବାକେ ଆପଣଙ୍କର କମ୍ପଲସରି ଦରକାର। ମିଟିଂରେ ଭିଡିଓ ଅନ୍ କରିକିରି ଆପଣ ସବୁବେଳେ ରଖବେ। ଆଉ ଠିକ ସମୟରେ ଆପଣଙ୍କୁ ଯେନ୍ଟା ପଚରା ହେବା ଉତ୍ତର ଦେବେ, ଆଉ ନିୟମକେ ବି ସବୁବେଳେ ପାଳନ କରବେ। ଯଦି ଏତ୍କି ଜିନିଷ ନାଇଁ କରିପାରନ୍, ତାହେଲେ ଆପଣ ଇନେ କରି ନାଇଁ ପାରନ୍। ଆଉ ଆପଣଙ୍କୁ କିଛି ଦେବାକେ ପଡବା। ଯେନ୍ତା ଧାନ ଗଛରେ ଧାନ ଦାଇବାର ଲାଗି ହେଲେ ଆମେ ଧାନ ଗୁଟେ ରୁଇବାକେ ପଡସି ବା ଧାନକେ ସାକ୍ରିଫାଇସ କରବାକେ ପଡସି, ଧାନକେ କୁହିବାକେ ପଡସି, ସେଇ ଧାନକେ କୁହିବାକେ ପଡବା। ସେନ୍ତା ଆମେ ବି କାଁ କର୍ମା, ଆମକୁ କିଛି ପାଇବାର ଲାଗି ହେଲେ ଆମକୁ କିଛି ଦେବାକେ ପଡବା। ଆଉ ଦେମା କାଣା? ଦେମା କାଣା? ପ୍ରତ୍ୟେକ ଦିନ ଆପଣ 2ରୁ 3 ଘଣ୍ଟା ସମୟ ଦେବେ ଆଉ ଅନଲାଇନରେ ମିଟିଂ କରବା ଲାଗି ଆପଣଙ୍କୁ କିଛି ସମୟ ଦେବାକେ ପଡବା। ଆଉ ବି ଆପଣଙ୍କୁ କିଛି ଫିଜ୍ ବି ଦେବାକେ ପଡବା। ଆଉ ସେ ଫିଜ୍ ହଉଛେ ଆପଣଙ୍କର ଲାଗି 20,000 ଟଙ୍କାର ଗୁଟେ ଆପଣଙ୍କର ଇନଭେଷ୍ଟମେଣ୍ଟ। ଯଦି ଆପଣଙ୍କୁ ପସନ୍ଦ ଲାଗୁଛେ ତାହେଲେ ଦେବେ, ଯଦି ପସନ୍ଦ ନାଇଁ ଲାଗବାର ଇଟା ଦେବାର ନାଇଁ। ପ୍ରତ୍ୟେକ ଜିନିଷ ଯେନ୍ ଆଗରୁ କହିଲି, ଯଦି ଆପଣଙ୍କୁ ପସନ୍ଦ ଲାଗୁଛେ ଆଉ ଯଦି ଏକ୍ଜାକ୍ଟଲି ଆପଣଙ୍କର ମନ ଲାଗୁଛେ ତାହେଲେ ଆପଣ ଦେବେ, ନାହେଲେ ଦେବାର ନାଇଁ। ଆଉ ଯଦି ବି ଆପଣଙ୍କର ମନ ଲାଗୁଛେ କିନ୍ତୁ ପଇସା ନାଇଁନ, ତାହେଲେ ସେଇ ଜାଗାରେ ଆପଣ କାଁ କରବେ, 2000 ଟଙ୍କା ଦେଇକରି ବୁକିଂ କରିପାରବେ ଆଉ ତାର ବେନିଫିଟ ବି ନେଇପାରବେ। ପଛେ ଆପଣ କାଁ କରବେ, ପହିଲା 2 ମାସ ଯେତେବେଳେ ଆପଣଙ୍କର ଇନକମ ହେବା, ସେହି ପଇସାକେ ରିକଭର କରିକିରି ଆପଣ 20,000 ପେମେଣ୍ଟ କରିପାରବେ, ଯେନ୍ଟା କି ଆପଣଙ୍କର ଲାଗି ଗୁଟେ ସୁବର୍ଣ୍ଣ ସୁଯୋଗ। ଆଉ ଯଦି ଏଥିରେ ଆପଣମାନେ ରାଜି, ତାହେଲେ ଆଜି ହିଁ ଆରମ୍ଭ କରୁନ୍। ଆପଣଙ୍କର KYC document ସାଙ୍ଗେ ସାଙ୍ଗେ ଆପଣ ଫୁଲ ପେମେଣ୍ଟ କରୁନ୍, ନାହେଲେ ତ ବୁକିଂ କରିକିରି ଆରମ୍ଭ କରୁନ୍। ଇଏ ହେଲା ଆପଣଙ୍କର ଲାଗି ସୁବର୍ଣ୍ଣ ସୁଯୋଗ। ଆଉ ଆମର ତରଫରୁ ଆମେ ଆପଣଙ୍କୁ 100% ମନି ବ୍ୟାକ୍ ଗ୍ୟାରେଣ୍ଟି ଦଉଛୁଁ। ତାର ସହିତ ଆଜି ପହିଲା ଦିନରେ ଆମେ ଆପଣଙ୍କୁ ୱେଲକମ କରୁଛୁଁ। ଆପଣ ଆସୁନ୍, ଆମର ସହିତ ଯୋଡ଼ି ହଉନ୍, ଆମର ସହିତ ମିଟିଂ ନଉନ୍, ଟ୍ରେନିଂ ନଉନ୍, ଆଉ ଲାଇଫରେ ଖୁସିରେ ଆପଣ ଜୀବନ ଏନ୍ଜୟ କରୁନ୍। ତ ଆଜିକାର ଲାଗି ପ୍ରୋଗ୍ରାମଟା ଏତ୍କି। ସମସ୍ତଙ୍କୁ ଧନ୍ୟବାଦ।